አሜሪካን ቨርጂኒያ ይሆናል ተመትዲ ነባባ ሲመትዳ አይ አም ወላይታ ጌቴቲያ ማጣፋይ ቢቴግዶ ገሊዶጋ ማጣፋ ጣፊዳ ማደቦ ማን ያለሻ ርሳስ ጣፊዳራ ወላይታ ቴሌቪዥን ያራ ታኪዶታ ኬታን ላተማነቸሹ ማጣፋታ ወላይታ ዲቻ አሟሲ ሚዶጋ ርሳስ ሀማጣፋ ቆፋሲ ሀኔና ብርሸታ የሚያይዛውት ደይኮ ደያቱማ ሱሪያ ኬካና በሲዮጋካ ጣፊዳራ ርሳስ ማጣፋ ጣፊዳሪራ ወቺዛሮ ፖሊዳ ተስፋዬ ተማስገኒ ካልያጋዳን ሽሽስ ኢወዲያን ዱሳኔ አቋፔሻዩ ኮሽያባታ ጊጊሳዳ ዩኤስ አማርካ ቨርጂኒያ ኢስዋንደያ ማዴቦ ማንያህልሻላ የለታዲጭዶይ ወላይታ ሶዶን ሜዚያን ቆንቶያጊዲ ጤሲዮ ኢራና ካሴ ቶፒያን ደዮወዴ ዱማዱማይ ሶጤካቱን ሴራራንቻጊዳዳ ሀጋዚዳሮ ጊዲዮወዴ አሜሪካ ቢዶ ሆስፑላይታ ወዲያጊዶን ኢንፎርሜሽን ኮሚኒኬሽን ቴክኖሎጂ አማጫራን ኦቲዮጋፔ ሚየራ ማጣፋጣፊ ወሷካ ኦታይዳታ ካሱ ወይዶዋጊናፔ ካሴ አጣፋዳ ኬሲዶ አያሞላይታ ጊያ ማጣፋይ ጮራቱን ዶሴቲዲ ደኤሲ ማጣፋዮ ጊዶን ደያ ኪታይ ባሶ ኦቲዮይካ ያጋውሱ ወላይታ ቴሌቪዥን ያራታኪዳ ማዴቦ ማንያ ልሻላ ጻፈትዶ ጋሶይ ሀጋኒ ወላይታፓኒ ወላይታ ሄረንዳ ሀራዱማ ሄራቱበካ ጉድፈቻኒ አሜሪካ ይዲ አሜሪካን ካውሮፓን ከዱማ ሳን ኢትዮጵያ ከካሬራ ደያ ቢተን ደያ ናቱዮ ወላይታ ወጋ ኤሪሰናሳ ወላይታ ናቲ ዋን ዲጪ የደተዮ ደዋቲዮ ዋሁ ስምዲ ዋን ዲጮና አይባ ካዮና አይባ ኦቶና አይ አወ ዋን ኦቶና ሱናቲ አዮ አዋ ዋቲ ቦንቺ የሆ የታይ ወላይታ ወጋ አይመረቲ ቢዮባ ፎቶ አረጋተና ወላይታ ወላይታ ወጋ ኤሪሰናሲ ሄናቱሲ ሄናቱ ካንቸ ገደነዴሽን ሀጋን ወላይታን ዱማ ባይራ ባዋራ ዲዲካ ወላይታቶ ወላይት ዋን ዲ ጎዋን ወጋ ደሮናቲ ዲቂ ደጋንደረ ረመሎሾ ወጋ ኤሪሰናሲ ወላይታ ወጋ ኤሪሰናሰ መጻፋ ጻፍዶ ጋሶታይ ኮቻቱዮ ዱማቴ ታጊዶን ኤታባ ቆንጪሲያ ኢሲፔቴታይነ ፑላይ ደኤሲያጊያ ማንያ ሄልሻላ ማጣፋ ሱንታይ ሀጋራ ሲታ ነጋይቲዮጋ ኤሪሳሱ አማዞኒያን ላተማንና ኡ ዩኤስ አማርካ ዶላር ያኪያ ማጣፋይ ኢትዮጵያ ሚሻን ሻሚየካና ዋልዮ ጊሻው ማጣፋ ኢትዮጵያ ኮጌሊሲዮ ሶይ ፖለቲን ላተማኔ ቻሹ ማጣፋቲ ወላይታ ዲቻ ሞአኮ ጋኪዶጋ ቆንጪሳሱ ወላይታን ደያ ሀጋ ላይብሬሪያን ከተማን ደያ ላይብሬራ ወረዳቱስ ደያ ላይብሬሪያን ባይኮ እስና ኡማጻባ እንኳን ኡቲን አሰጋጥዲ ላይብሬሪያ ገልደና አባባናው ደንዳያ ኮብዮ ቆፋይደንዲኒ ሀጋን ደያ ወላይታ አሰቲ ተናራ ማደቲኒ ሀጋን በላጣሻን ከጌዮጌ ሀጋን ዶክተር ማርቆስ ፋልታሞይ ሀጋን አስራት መና አስራት አላይ እግዮ አሰተና ማደኒ ላተመነ እቸሹ መጻፋ ሸምዲ የድዳ ሀቂ ዲማታ ማበራሲ መጻፋ ጋኪስ ሄሊማታ ማበራይ መጻፋ ከተማን ደያ ዞም ላይብረሪቱን ድመዱማ ወራቱን ዲያገቱን ጋቴ ሲጋራ ናጋይስ ያንደያ አሳ ኮሻ ከሰ ግዲያ ቆዳ ጋራ አማልከ ሀራካ ማዲያ ሳይ ጋይቱደ ሂጋዳን መጻፋ ሸምዲ አሳየው ጋተናው ያኒ አሳይ ነበበናው ጋርጥድ ነበበናው ደንደዮጋ ትምህርት ከታቱን ዩኒቨርሲቲቱን ላይብረሪን ኡታና መላጊዋ ታኒሄጋ ሞከረ ደደስ ሀጋፕ ገጣራ መጣፋዩ እሲ ሴራን ባላብርሸታ የሚያሳይ ደዮጋ አዲ ዳውደቱና ከካሲያጊዳ ማንያ ህልሻላ አሳይ ሚዲደዩ ናኡ ባላብርሸታቲ ቱማጤላን ላሜታና ኮሽዮጋ ዮታውሱ ናኡ ልክ ግደና ቆፈታ በያስ እሶይ ሀጋ መጻፋ ታኒ ወላይታ ጊዮጌ ወላይታ ጊታየናሳ ወላይታ ኢሪሰናሳ ጊዮ ቆንጫፔ ካረኪዲ የቆፋፔ ካረኪዲ ሀራ ፖለቲካ አጀንዳ ሀራባ አሳቀሰቀሰናዮ ወላይቲ ሀራ አሳፔ ደሪያዳን ወይኮ ዱማቲያዳን ወይኮ ሀራ አሳ ጉታ ነው ሀራ ሸሻ ጉታ ነው ጌት ተቆፋይዲስ ጊዮ ዋደማሴጌ ታቆፋ ግደናጋ አመጻፋ አላማ ከግደናጋ ኤሊሰናው ቆይስ ማጣፋ ጣፊዳ ማንያ ሊሻላ ና አንቱ ባላጤላ ያጋዳ ቆፒዮ ባይ ኮቻራጋቲ ዲሚዮ ዶላካ ማጣፋ ቆፋ ረጋይቴ ና ብርሽታ ና አንቱ ባጋራቃሲ ታኒ ወላይታ ጎገ ዘረኛ ልክ ግደካ አይሲ ታኒ ኢትዮጵያ ጋቢኪ ጊድካ ታና አሳይሲዳ አሳይደስ ወይባዳን ከቃሲ ወችዳ አሳይደስ ታኒ ታኒ ወላይታ ታጎገ ኢትዮጵያ ተታ ቦቼስ ጋራ ኦፒክ ኢትዮጵያ ግዶን ኢትዮጵያ ባህሊያ ኢትዮጵያ ወጋኑ ግዮ ባይኮ
ayyo he godayyo awati asides gidenne etiopia amaayo abiko he maayo amaaya hara zerettaides etiopia sunta etiopia woga gode he woga asagido hara biheredes giddo yatewisho taani ta walaita gin harai taani sidama taani kambata taani hadiya taani gofa taani gamugiko hegaran nusso baira erisiko wala etiopia erettes walaita woga walaita yeleta pedomide dichide ተማሪዲ ገሊዲ ሃይቅዲ ሞገት ወከረ ዱጎ ጋከንብስ ታዮ ፖለቲካ አጀንዲ ባባ ታኒ ወላይት እረተነማ ንወጋ እረተነማ ወንቱ ቀስ ተናበይዲ ንሾሮን ዲያሃራሸሸካ ባንታ ወጋ እሪሰኖ ኬነማ ታቢዶ ወጋ በሰናስ ዋቲ መጻፋ ጻፈኩ ዋነዲ ወጋ እሪሲያኮ ሃራቱ ስከሻከናዮ ከያተታና ፈያተን ሃራአላኔ ባይናላ ተዋጋ አሰይ እረነማ ቆንጭሰኖ ኮይስ አያ ሙላይታጊያ ቨርጂኒያ ስዋንታፈት ኪዳማጣፋይ አይወዲያን ዱማ ዶናቱኮ ብርሸቲ ዲደያጋ ግዲዮ ወዴ ሐራሃጋ ማላውሶቲካ ሚያራ ፖለቲ ዲደዮጋ ማንያልሻላ ርሳሱ ወይታማነው ዱሲንታቲ ዲዮ አያ ሙላይታጊያ ማጣፋዮ ኢስታጊን ኮሽያና ቃሻሺሽዮ ሶይዶሜቲ ዶይ አውሮፓቱ ወዲያ ቆዳዳን ና ኡሻነ ታማነው ሱፑናና ግዲዮ ወዴ ኩሜታው ሶይኩየቲን ናባቦ አዩጋ ኪዶይ ወይዶ አግናፔ ካሴ ወዲያናም